ଆଉ ପିଠା ଖାଇବ? ନାଇଁ, ନାଇଁ, ଆଉ ଖାଇବିନି, ଆଉ ଖାଇବିନି, ପେଟ ଫୁଲ ହେଲା। ହଉ, ହଉ। ତରକାରୀଟା ମସ୍ତ ହେଇଛି, ପନିରଟା। ଆସୁନୁ ନା, ଟିକେ ଖାଇବା ଆସୁନା। ଆସିଲ, ନେଲ, ନେଲ। ଓହୋ, କଣ ରୋଷେଇ କରିଛ ମ? ଆରେ, ଇଏ କଣ ହାତ ଚୋବେଇ ନେଲାଣି? ସତରେ ବଢିଆ ଲାଗିଲା ତ। ଆହୁରି ତରକାରୀ ଟିକେ ଖାଇବାକୁ ଇଚ୍ଛା ଥିଲା, ହେଲେ। ଧନକେ ଦେଖଲୁ ତୁଇ ନନି ସିନା ମନକେ ଚିନଲୁ ନାଇଁ। ସୁନାକେ ଚିନଲୁ, ବାନାକେ ଚିନଲୁ, ମନୁଷ ଚିନଲୁ ନାଇଁ। ଧନ ନାଇଁ ବୋଲି ମୋର ପାଖେ ନନି ତାର କାଜେ ଉଠିଗଲ। ଧନ ଆଛେ ସିନା ମନ ନାଇଁ, ତାକେ ତୁଇ ଜାନି ନ ପୁଣି କୁଆଡେ? ଗୋଟେ ଦିନ ମିଶା ଜଗି ଦେଲୁ ନାଇଁ, କେଡ଼େ କଥା କରିଦେଲୁ। ମୁଇଁ ଗାଁ ଯାଇକରି ଆସଲା ବେଲେ କେନ୍ତା ପାସୋରି ଦେଲୁ ରେ ନନି। ଛି, ଛି, ଛି। ଛି, ଛି, ଛି ରେ ନନି, ଛି। ଆଉ ତ ତମେ ଛି, ଛି, ଛି ରେ ନନି, ଛି ରେ, ଛି ରେ।